መጽሐፈ ነገሥት ቀዳማዊ ምዕራፍ 24። ወሖረ ዳዊት እምህየ ወነበረ ውስተ መጽብብ ዘጋዲ። ወእምዝ ሶበ ገብአ ሳኦል እምድኅሬሆሙ ለኢሎፍሊ አይድዕዎ ወይቤልዎ ነዋ ዳዊት ሀለወ ይትኀባእ ውስተ ገዳም ዘጋዲ። ወነሥአ ሳኦል ምስሌሁ 300 ብእሴ ኅሩያነ እምነ ኵሉ እስራኤል ወሖረ ይኅሥሦ ለዳዊት ወለሰብኡ ኀበ ምንአወ ኀየላት ወበጽሐ ኀበ መርዓየ ኖሎት እለ ውስተ ፍኖት። ወቦ ህየ በአት ወቦአ ሳኦል ውስተ ይእቲ በአት ይትዋፈር ወሀለዉ ህየ ዳዊት ወሰብኡ ውስጣ ለይእቲ በአት ይነብሩ። ወይቤልዎ ሰብኡ ለዳዊት ናሁ ዛቲ ዕለት እንተ ይቤለከ እግዚአብሔር አገብኦ ለጸላኢከ ውስተ እዴከ ወግበሮ ዘይኤድመከ ቅድመ አዕይንቲከ። ወተንሥአ ዳዊት ወመተረ እምጽንፈ ልብሱ ጽሚተ። ወእምዝ ወድቀ ልቡ ለዳዊት እስመ መተረ ጽንፈ ልብሱ ለሳኦል። ወይቤሎሙ ዳዊት ለሰብኡ ሐሰ ሊተ ኢይረሲ እግዚአብሔር ከመ እግበሮ ለዝንቱ ግብር ወአልዕል እዴየ ላዕለ እግዚእየ መሲሑ ለእግዚአብሔር እስመ መሲሑ ለእግዚአብሔር ውእቱ። ወከልኦሙ ዳዊት ለሰብኡ ወኢያብኦሙ ከመ ይትነሥኡ ወይቅትልዎ ለሳኦል። ወተንሥአ ሳኦል እምበአት ወሖረ ፍኖቶ ወወረደ። ወተንሥአ ዳዊት እምድኅሬሁ እምውስተ በአት ወጸርሐ ዳዊት እምድኅሬሁ ለሳኦል ወይቤሎ እግዚእየ ንጉሥ። ወነጸረ ሳኦል ድኅሬሁ ወሰገደ ሎቱ ዳዊት በገጹ ውስተ ምድር። ወይቤሎ ዳዊት ለሳኦል ለምንት ትሰምዕ ነገሮሙ ለሕዝብ እለ ይብሉከ ናሁ ዳዊት የኀሥሣ ለነፍስከ። ናሁ ዮም በዛቲ ዕለት ርእያ አዕይንቲከ ዘከመ እፎ አግብአከ እግዚአብሔር ውስተ እዴየ በውስተ በአት ወኢፈቀድኩ እቅትልከ ወመሐኩከ ወእቤ ኢያሌዕል እዴየ ላዕለ እግዚእየ እስመ መሲሑ ለእግዚአብሔር ውእቱ። ወናሁ ጽንፈ ልብስከ ውስተ እዴየ ወመተርኩ ጽንፈ ልብስከ ወኢቀተልኩከ። ወርኢ እንከ ወአእምር ከመ አልቦ እኪት ውስተ እዴየ ዮም ወኢዐመፃ ወኢዐሊው ወኢአበስኩ ላዕሌከ ወአንተሰ ትቈጽር በዘትትሜጠዋ ለነፍስየ። ወይፍታሕ እግዚአብሔር ማእከሌየ ወማእከሌከ ወይኰንነኒ እምኔከ ወእዴየሰ ኢያወርድ ላዕሌከ። በከመ ይብል አምሳለ ሰብአ ትካት እምነ መአብስ ትወፅእ ንስሐ ወእዴየሰ ኢትወርድ ላዕሌከ። ወይእዜኒ መነ ትዴግን ንጉሠ እስራኤል ወመነ ትተሉ ወፃእከ። ከልብኑ ምዉተ ትዴግን አው ቍንጽለ ትተሉ። ወይፍታሕ እግዚአብሔር ማእከሌየ ወማእከሌከ ወይኰንን ወይርአይ ሊተ እግዚአብሔር ወይፍታሕ ፍትሕየ ወይኰንነኒ እምእዴከ። ወእምዝ ሶበ አኅለቀ ዳዊት ዘንተ ነገረ ተናግሮቶ ለሳኦል ይቤሎ ሳኦል ቃልከኑ ዝንቱ ወልድየ ዳዊት። ወጸርሐ ሳኦል በቃሉ ወበከየ። ወይቤሎ ሳኦል ለዳዊት ጻድቅ አንተ እምኔየ እስመ አነ ፈደይኩከ እኩየ ወአንተሰ ፈደይከኒ ሠናይተ። ወአንተ አይዳዕከኒ ዘገበርከ ላዕሌየ ሠናይተ ዮም ዘከመ ዐጸወኒ እግዚአብሔር ዮም ውስተ እዴከ ወኢቀተልከኒ። ወመኑ ውእቱ ብእሲ ዘይረክቦ ለጸሩ ምንዱበ ወይፌንዎ በፍኖት ሠናይት። ወባሕቱ እግዚአብሔር ይፍዲከ ሠናይተ በከመ ገበርከ አንተ ዮም። ወይእዜኒ ናሁ አእመርኩ አነ ከመ ነጊሠ ትነግሥ አንተ ወትቀውም በእዴከ መንግሥተ እግዚአብሔር። ወይእዜኒ መሐል ሊተ በእግዚአብሔር ከመ ኢትሥርዎ ለዘርእየ እምድኅሬየ ወኢታማስን ስምየ እምቤተ አቡየ። ወመሐለ ሎቱ ዳዊት ለሳኦል ወአተወ ሳኦል ብሔሮ። ወዳዊትኒ ወሰብኡ ዐርጉ ውስተ ሜሴራ ዘመጽብብ።